ଚାରୋଟି ଘଣ୍ଟା ଖେଳିଲେ ତ ପୁରା। ହଁ? ଏରା ହିଆଡ଼େ ବାହାର କେ ଆମ। ଇଆଡ଼େ ଆନ ଭାଇ, ଇଆଡ଼େ, ଏ ଭାଇ। ଭାଇ, ଏ ଅଣ୍ଡା ରାସ୍ତା ବାହାର କର। ରାସ୍ତା ବାହାର କର, ଡ୍ରେନ୍ ପକେଇଦବ। ଖରା। ଅଣ୍ଡା ବାହାର କର। ଅଣ୍ଡା ବାହାର କର। ଆରଥର ତ ନାଲା ପକେଇଲା କଣ ନାଇଁ? ବାହାରିଲା, ଫଳ ଫଳ ବାହାରିଲା। ନା, ସେ ବାହାର କରିବ। ଆରଥର ବାହାର କରିଥିଲେ। ତିନିଟା ଅଣ୍ଡା। ହେ ବଡ଼ ଫଳ ବାହାରିଲା। ଏରା ଇଆଡ଼େ ଆଣ ଭାରି, ଏଇଠି ନାହିଁ, ଇଆଡ଼କୁ ଆଣ ଭାରି। ଦେଖ, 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 ବାବା, ଦେଖ, ମୁଣ୍ଡଟା କେମିତି ମାଟି ଦିଶୁଛି, ଦେଖ, ଦେଖ, ମୁଣ୍ଡ ମାଟି ଦିଶୁନି। ମେଣ୍ଟା ଦେଖିଥିଲେ ଏଟାକୁ ବୋଲି, ହେଇ ବାହାରେ ଯୋଉ ଚିନୁ ଘର ବଗା ଘର। ଏରା ବୁଲୁଛି ଏଟା। ଦେଖ, ଦେଖ, ମୁଣ୍ଡଟା, ଏଇତି ମୁଣ୍ଡଟା। ମାର, ମାର, ଦେଖିଲେ ଏଇତି ମୁଣ୍ଡଟା ମାଟି ଦିଶୁଥିଲା। ଏମାନେ ନି ଭିତରେ ପଶିଯିବେ ଖାଲି କହୁଛନ୍ତି, କୋଉ ବାଟେ, ହେଇ ବାଟେ ଦେଇକି ଯାଇଥିବ, ଆଉ କୋଉ ବାଟେ ଦେଇକି ଯିବ? ହେଇ ବାଟେ, ହେଇ ଫାଙ୍କା ଫୁଙ୍ଗିରେ ପଳେଇ ଯାଇଥିବ। ଦେଖ, ଏଇତି କାଟିକି।